ନାଇଥିଲେ ଏଟା ଗୁଟେ, ହଁ? ହେନ୍ତା ରାଧାକେ ଆନିଦେବ ଯେ ମୋର ଧନ ଗୋପପୁର ସେ ସୁନ୍ଦରୀ ମୁହିଁ ରାଧାକେ, ମୋର ଚକା ମୁହିଁ ରାଧାକେ ଆନିଦେବ, ମୋର କଜଲ ମାଖି ରାଧା ମାଇକେ ଆନିଦେବ ଯେ ମୋର ଧନ। ଏ ମା, ହେ କବାଟ ତ କେତେ ଦିନୁ ଛାଡ଼ି ଦେଇଛ କମ। ନାଇଁ ଧନ, ଇ ଥରେ ବାଗି କର, ଆର୍ ତମକୁ କେଭେ କେଭେ ନାଇଁ ପଠା, ହେଲା? वैसे नहीं होता है। ଦୂତୀ, ସିଧା ସିଧା ଯ ଆର୍ ମୋର ରାଧା ମାଇକେ ଆନିଦେବ ଯ, ହେଲା? ଆରେ ତୁମେ ଡରି କରି କାଁ? ଡରି କରି? ନାଇଁ, ଡରାବାର ନାଇଁ। ଇ ଗାଁତେ ମଲ୍ଲୁକ ବାଗ ନାଇଁ ନା, ଡାକମି କା ପପୁର ବାପାକେ ଦେଖବ? ହଁ। ପପୁର ବାପା ଏକ ନମ୍ବର ଅଛେ। ଓ, ମତେ ଡରାସ। ଏ, ପପୁର ବାପାକେ ଡାକଲେ ମୁଇଁ ଫେନ୍ ଡରି ଯିମି ନାଇଁ କାଁ? ହଁ। ହଁ, ହଁ, ହଁ। ଆମେ ସେଟା ଡାକମା। ହଁ। ଆମର ସେ ଟଙ୍ଗିଆ ଧରିକି ନରଥିସି ଯେ ନାଡ଼କେ ବୋଲେ। ହେନ୍ତା କେଁ? ଦୂତୀ ଗୋ, ଇଆଡ଼େ ସିଆଡ଼େ ନାଇଁ କର, ସିଧା ସିଧା ଯ, ମୋର ରାଧା ମାଇକେ ଟିକେ ଘୁର୍ତି ସୁର୍ତି କେ ଆନିଦେବ। ରତନ। ତୁମେ ରଜା ଘରର ପିଲା, ହଁ। ପାଠ ସାଠ ପଢିଥିବ, ହଁ। ମାଇ ମାନକେ ଭଲ ପାଏସ, ହଁ। ମାସି ମାନକେ ଭଲ ପାଏସ, ବିନ ମହତ୍ୟା, ବିନ ରକ୍ତ୍ୟା, ଛି! ଏ, ଲାଗେ ନି। ସବକୁ ଯଦି ମାଇ ବଲବ, ସବକୁ ଯଦି ମାଉସୀ ବଲବ, ସବକୁ ଯଦି ମା ବଲବ, ଇ ସଂସାର କେନ କରବ? ହଁ, ତ ଦେଖ, ଏ ଅର୍ଜୁନ ପୁରିଆ, ସୋନ ପୁରିଆ ବୋଲୁଥିଲ, ଦେଖ, କେନ୍ତା କଥା। କାଁ ହେଲା ଯେ? ଇଟା ଫିର୍ ବଡ଼ ଭାରି ଜ୍ଞାନୀ। ପପୁର ବାପାକେ ଫେନ୍ ଡାକୁଛନ୍। ହେ, ପପୁର ବାପା ବି ତ ଏନ୍ତା ହେସନ୍। ହଁ। ହଁ। ଏ ମାମୁ, ହେତିଲେ କଥାର ପଦେ ଅଛେ। କାଁ ବୋଲି ଜାଣିଛୁ? अरे क्या कहूँ कन्हई रे रजनी के बात, माने न गुमाने तेरे कहा परे है, कांचन कांचन कहा परे ज्योति, ଆର୍ ଗାଣ୍ଡୁଆ ଡିମ୍କେ କାହା ଗଜା ମାଟି। ଜ୍ଞାନ ଧ୍ୟାନ ଟିକେ ଥିଲେ କହେ ତ। ବାବୁରେ, ଏନ୍ତା ଲୋକ କାଁ ବୋଲସନ୍ ଭାଇ ଜାଣିଛୁ? ହେଁ? ଆରେ ଭିକାରୀକେ ଯଦି ରାଜା କରିଦେବୁ, ସେ ଜାଗା ସେ ଜାନବା ବସି। ଆର୍ ତୁମର ଏନ୍ତା ବନର ମାଖନ ମାନେ ଯଦି ପୁରାଣ ଗାଇବେ, ଇ ଲୁକେ ଦେବେ ତାକେ ହସି। ଭିକାରୀ ଗୁଟେ ଭିକ୍ଷା ମାଗି ମାଗି ଦିନ ଯାଉଥିବା, ତାହାକେ ଯଦି ହେ ମୁଖ୍ୟମନ୍ତ୍ରୀ ସିଟ୍କେ ନେବୁ, ହେ ଗଦି କେତେ ଥିବା ଜାଣିଛୁ ତ? ହେ ଗଦିରେ ଯଦି ବସେଇ ଦେଲେ, ଇଏ ବାବୁ କୁଏଁ ପଲ୍ଲୀ ନ ବୋଲବାର, ଦୌଡ଼ି ଦୌଡ଼ି ପଲାବା। କାହିଁକି? ତାର ଭାଗ୍ୟରେ ନାଇଁ ଥାଏ ସେ ସିଟ୍ରେ ବସବାର। ହେନ୍ତା ତୁମର ବି ଭାଗ୍ୟରେ ନାଇଁ ନ କାଁ ସେ ରାଧାକୃଷ୍ଣଙ୍କର ସେବା କରବ, ତୁମେ ନାରୀ ଜନ୍ମରୁ ମୁକ୍ତି ପାଇଯିବ ଧନ। ରାତ। ହଁ। ମାଇସିକେ, ମାଇକେ ଭଲ ପାଉଛେ ବୋଲେ, ମାଝି ଟୁକେଲ କେଟୁନ କହନ କହନ ପଦେ ପିଛଲି ଗଲା। ତୁମେ ମୁନୁଷ ପିଲା ହେଇକିରି ଆମର ସାଙ୍ଗେ ଲାଗ? ନାଇଁ, ନାଇଁ, ତୁମେ ଯାହା କର। ନାଇଁ, ନାଇଁ, ଇଟା ତୁମର ପିଇବ ଖାଇବାର ମେରା। ନାଇଁ, ନାଇଁ, ତମରଟା ତମେ ଯାହା କହବ, ତମର ଶ୍ରୀମୁଖ। ଆରେ ଆମର ଧୁସରା କିରେ। ଚୁପ କର ଶୁଆ। ଏ, ଗାଡ଼େ ପଛେ ନାଇଁ। କହବୁ ଯା ଅର୍ଜୁନ ପ୍ରିୟା ମ୍ୟାଚ୍ ଲଢ଼ବା କା ପଛ। ଆମେ ବନର ମାଖନ, ଆମେ ପୁରାଣ ଗାଁ ଲୋକ। ଡାକବୁ ଯା ତ ଅର୍ଜୁନ ପ୍ରିୟା ମ୍ୟାଚ୍ ଲଢ଼ବା ଯା। ଇବା ମ୍ୟାଚ୍ ଲାଗବ? ଆର୍ କାଁ? ଇବା ମ୍ୟାଚ୍ କେନ୍ତା ତ ମୁଇଁ ଜାନି ନାଇଁ। ତମେ କେତେ ପୁରାଣ ପଢ଼ିଛ? କାଁ କାଁ ପୁରାଣ? ରାମାୟଣ, ମହାଭାରତ, ବାଳସ୍କନ୍ଦ, ହରିବଂଶ, ବ୍ରହ୍ମବୈବର୍ତ୍ତ ପୁରାଣ, ନୃସିଂହ ପୁରାଣ। ହେ ଖାଲି ଗୋପାଳ ଗାଲ ଆର୍ ଲକ୍ଷ୍ମୀ ପୁରାଣ ଟିକେ ଖାଲି ଅଛି। ସବୁ ପାନି କରି ସାରି। ନାଇଁ, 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 ଗୁଟେ କଥା ବୋ। ମୁଇଁ ଭାବୁଛେଁ ଏଟା ସେ କପିଳ ବାବୁ କି ଏଟା ଗୁରୁ କଲେ ନ କାଁ ସେ। ହେ ତ ରେଢ଼ାଖୋଲ ଯାଇକରି ମନୁ ଗୀତ ପତ୍ର ଆସି ଦିନକୁ ମାସକ ତିନି ଥର। ବାବୁରେ, ମ୍ୟାଚ୍ ପରେ ଲଢ଼ବେ। ହଁ, ହଁ। ମ୍ୟାଚ୍ ଲଢ଼ବ? ହଁ। ଆରେ ସିଲସିଲପା ଉଡ଼ି ଗଲେ, ଏ ରୁଆ ସେ ଠିଆ ହଉଛି। ରୁଆ, ରୁଆ ନାଇଁ ବଲବ ହେଲା? ହଁ। ରୁଆ ବଲବ ନି, ଇ ରେଢ଼ାଖୋଲେ ରେଡ଼େଇ ଦେବା, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ପର୍ଛା ଚାଲ। ବସ୍ତ୍ରହୀନମ ଅଳଙ୍କାରହୀନମ ଘୃତହୀନମ ତ ଭଜନ, ବିଦ୍ୟାହୀନମ ତ ଜୀବନ ଶୂନ୍ୟମ। ବସ୍ତ୍ର ନଥିଲେ ଗହଣା ଶୋଭା ନ ଦିଶଇ, ଘୃତ ନଥିଲେ ପୂଜା ପ୍ରସ୍ତୁତ ନ ହୋଇ, କୁଞ୍ଚହୀନ ଥିଲେ ନାରୀ ନ ଦିଶଇ ଶୋଭା, ବିଦ୍ୟାହୀନ ହେବାରୁ ସେ ଜୀବନ ତେଜିବା। ପ୍ରଶ୍ନଟେ ପଚରାମି ଆଜ୍। ଇ ବୁଆ ଗୋ। ପ୍ରଶ୍ନ ପଚରାବ ଅଛେ। ମୁଇଁ ଝାଡ଼ା ଯିମି କାଁ ସେ ତ? ବାବୁରେ, ରେ ରେ ଲନ୍ତ ଭନ୍ତ ମୁନ୍ତ ପାଶାନ୍ତ ସମ୍ଭାଳ ପ୍ରହାର କରୁଛି କାଣ୍ଡ। ଆର୍ ଗାଈ ହୋଇ ଯଦି ତାଳି କଚାଡ଼ିବ, ଇ ଭଲେ କି ଛାଡ଼ିବ ଷଣ୍ଢ। ଇ ଷଣ୍ଢ, ଇ ଷଣ୍ଢ। ଇଟା କୁଣ୍ଢାଖିଆ ଷଣ୍ଢ ଗୋ। ଏଠି ଗାଈ ମାଳ ମାଳ, ଷଣ୍ଢ ଦୁର୍ବଳ। ଇ ପଟେ ଷଣ୍ଢ ଖାଲି ନିଅ। ଆମର ଗାଈ ମାଳ ମାଳ, ଷଣ୍ଢ ଦୁର୍ବଳ। ହଁ। ଆମର ଏରିଆ ଚଲି ନାଇଁ ପାରେ। ବାବୁରେ, କାଣା ପରେ ପଚରାବେ? ଜଲଦି ପଚର। ମାମୁ ଗୋ, ହେନ୍ତା ପଚରାମା ନାଇଁ କାଁ? ଖାଲି ମାମୁ ମାମୁ ବୋଲି କେତେବେଲେ ଘରର ମାନ୍ତା ହେଲା। ମାଗା ଆଣସୁଆ। ହେନ୍ତା ତମର ବଡ଼କେ ଧର। ମାମୁ ଗୋ, ହେନ୍ତାଲେ ଏ, ସମେ କମଚକ ପିଲା, ହେନ୍ତାଲେ ତମର ବଡ଼ଟାକେ ଧର ପଚରାମା ନାଇଁ କାଁ? ହେନ୍ତା କାଁ? ହେବାରଟା। ଆରେ ଶ୍ୟାମ ସୁନ୍ଦର ନନ୍ଦ କୁମର, ମତେ ଚନ୍ଦନୀ କର। ଆର୍ ଚନ୍ଦା ପାଦେ ମନ ଥାଉ ରାତି ଦିନ ଗୋ, ଥାଉ ରାତି ଦିନ। ଆର୍ ତୁମର ପାଦ ତଲେ ପଶେ ଶରଣ ଗୋ, ମତେ ଚନ୍ଦନୀ କର। ଆରେ ଶ୍ୟାମ ସୁନ୍ଦର ନନ୍ଦ କୁମର ଗୋ। ଜାନବାର ଅଛି ଯେ ସେମାନେ କେତେ ଭାଇ ବହିନଙ୍କ ପିଲା। ମାମୁ ଗୋ। ହେ ରାଧା ମାଧଇ କେତେ ଗୋଟି ଭାଇ ଗୋ ଦେବ ମତେ କହି। କେତେଟା ଭଉଣୀ କହେବ ବୁଝାଇ ଗୋ, କହେବ ବୁଝାଇ। ବାବୁ ଗୋ। ହଁ, ହଁ। ଆର୍ କାହା ଗର୍ଭ ସତେ ଜନ୍ମ ତାଙ୍କର ଗୋ, ମତେ ଚନ୍ଦନ କର। ହେ ଶ୍ୟାମ ସୁନ୍ଦର ନନ୍ଦ କୁମାର ଗୋ, ମତେ ଚନ୍ଦନ କର, ମତେ ଚନ୍ଦନ କର। ବାବୁ ଗୋ। ହଁ, ହଁ। ଆର୍ ଗୁଟେ କଥା ସନ୍ଦେହ ଅଛେ। ଆର୍ କାଣା ଅଛେ? କାଣା ଅଛେ ଜାଣିଛ? କହ, କହ। ଆର୍ ଚୋର ପୁତ୍ର ଯେନୁ କଂସ କଚାଡ଼ିଲା ସେ ଶିଳା କାହିଁ ଗଲା? ଚୋର ପୁତ୍ର ଯେନୁ କଂସ କଚାଡ଼ିଲା ସେ ଶିଳା କାହିଁ ଗଲା? ଆର୍ ଅଧମ ବିପିନ କରେ ଜୁହାର ଗୋ, ମତେ ଚନ୍ଦନ କର। ହେ ଶ୍ୟାମ ସୁନ୍ଦର ନନ୍ଦ କୁମାର ଗୋ, ମତେ ଚନ୍ଦନ କର, ମତେ ଚନ୍ଦନ କର। ମୋର୍ ପ୍ରଶ୍ନ କେନୁ ହେଲା ଜାଣିଛ? କହ, କହ। ଦେବକୀଙ୍କର ଛୋଟ ପୁତ୍ର। ହଁ। ନାମ ଗୋଟେ ଗୋଟେ କରି କହେବ। ହଁ। ତୁମର କେତେଟା ଭଉଣୀ ହେ ସେଟା ବି କହେବ। ହଁ, ହଁ। ଯେନ୍ ଦ୍ରୋପଣ ଶିଳାରେ ଛୋଟ ପୁତ୍ର କଂସ କଚାଡ଼ିକିରି ମାରିଥିଲା, ସେ ଦ୍ରୋପଣ ଶିଳାର ପୂର୍ବ ଜନ୍ମ କଥା କହେବ। ହଁ, ସେ କିଏ? ହଁ। ତାର ପୂର୍ବ ଜନ୍ମରେ କିଏ ସେ? ହଁ, ହଁ, ହଁ। କା ପୁଣ୍ୟ କରିଥିଲା ଯେ ସେ ରକ୍ତ ବଳି ଖାଇଛେ? ହେ କଥା କହେବ। ବାବୁରେ, ବନେ ପ୍ରଶ୍ନଟେ ପଚରାଲେ। ହଁ? ତାହେଲେ ଟିକେ ବୁଝେଇ ଦେବାକେ ପଡ଼ବା। ହଁ? ହେ କଳା କହ୍ନେଇ ତୁମର କେତେ ଗୋଟି ଭାଇ? ଭାଇ। ହଁ? ଆର୍ କେତେଟା ଭଉଣୀ କହିବ ବୁଝାଇ? ବୁଝାଇ। ପହେଲା ଇଟା କହେମା, ତାରପରେ ଦର୍ପଣ ଶିଳାକେ ଯିମା। ବାବୁରେ, ତାହେଲେ କହିଦେବାକେ ପଡ଼ବା। ଆଗୋ ଶୁଣ ଗୋ ସଜନୀ ଗୁପତ ଜ୍ଞାନ, ଆର୍ ଦେବକୀର ଅଷ୍ଟ ପୁତ୍ରଙ୍କର ନାମ। ବାବୁରେ, ଆଗୋ ଶୁଣ ଗୋ ସଜନୀ ସେ ଗୁପତ ଜ୍ଞାନ, ଆର୍ ଦେବକୀର ଅଷ୍ଟ ପୁତ୍ରଙ୍କ ନାମ। ଧନରେ ସୁଷେଣ ଉଦାପି ସେ ଭଦ୍ରସେନ। କେତେଟା ହେଲା? ଆଗୋ ସୁଷେଣ ଉଦାପି ସେ ଭଦ୍ରସେନ, ଋଜୁଦାସ କୀର୍ତ୍ତିମାନ ବଲିନ ଯେ ଷଷ୍ଠ ପୁତ୍ର ଭଦ୍ରଦାସ। ଆଗୋ ସପ୍ତେ ବଳରାମ ଗୋ ଅଷ୍ଟମରେ କୃଷ୍ଣ। ଇଟା କୂର୍ମ ପୁରାଣର ସନ୍ଦେଶ ଗୋ ସଜନୀ। କୂର୍ମ ପୁରାଣର ସନ୍ଦେଶ ଗୋ ସଜନୀ। ଏ ଗୀତେ ବିପିନର ଭାଷ୍ୟ। କୂର୍ମ ପୁରାଣର ସନ୍ଦେଶ ଗୋ ସଜନୀ। ଏ ଗୀତେ ବିପିନର ଭାଷ୍ୟ ଗୋ ସଜନୀ। ଏ ଗୀତେ ବିପିନର ଭାଷ୍ୟ। ଏଟା କୂର୍ମ ପୁରାଣର କଥା କହେଲା। ଆଗୋ ମୋ ଭାଇଙ୍କ ନାମ ଶୁଣ ଗୋ ଧନ, ବିକ୍ରମ ବେଳାଳ ସେ ବୀରସେନ, ବୀରବାହୁ ବୀର ବୈନେତ୍ର ଗୁଣ। ଇଆଡ଼େ ଗୁଟ ଗୁଟ କରି ଶୁଣୁଥ। ମୋ ଭାଇଙ୍କ ନାମ ଶୁଣ ଗୋ ଧନ, ବିକ୍ରମ ବେଳାଳ ସେ ବୀରସେନ, ବୀରବାହୁ ବୀର ବୈନେତ୍ର ଗୁଣ। ଏଟା ଛଅଟା ହେଲା। ଆଗୋ ୟାଙ୍କୁ କଚାଡ଼ିଲା ସେ କଂସ ଦାରୁଣ ଯେ, ଆମ୍ଭେ ମିଶି ରାମକୃଷ୍ଣ। ଆର୍ ଦେବକୀର ଅଷ୍ଟପୁତ୍ର ଯେ ହୋଇନ, ଧନରେ ଦେବକୀର ଅଷ୍ଟପୁତ୍ର ଯେ ହୋଇନ, ଇଟା ହରିବଂଶରେ ପ୍ରମାଣ ଗୋ ସଜନୀ, ବୋଲେ ଅଧମ ବିପିନ। ହରିବଂଶରେ ପ୍ରମାଣ ଗୋ ସଜନୀ, ବୋଲେ ଅଧମ ବିପିନ। ବାବୁରେ, ତ ଇଟା ହଉଛେ ହରିବଂଶର କଥା। ଯୁଡ଼େ ପୁରାଣର ପ୍ରମାଣ ଦେଲି, ଆର୍ ଗୁଟେ ପୁରାଣର ପ୍ରମାଣ ହଉଛେ। ଆଗୋ ସ୍ମର ଉଦ୍ଗୀଥ ସେ ପରସଙ୍ଗ, ଘୂର୍ଣ୍ଣି କ୍ଷୁଦ୍ରଭୂତ ପୁଣି ପତଙ୍ଗ, ଏମାନେ ଦେବକୀର ଛଡ଼ା ପୁତ୍ର, ଆର୍ ଦର୍ପଣ ଶିଳାରେ କଂସ କଚାଡ଼ିଥିଲା ତ ଯେ, ଧନରେ ଦୁଇ ଗୋଟି ମୋର ଭଉଣୀ। ଆଗୋ ଭଉଣୀଙ୍କ ନାମ ଶୁଣ ଗୋ ସଜନୀ, ଆଗୋ ଭଉଣୀଙ୍କର ନାମ କହିଦେବି ତତେ। ଆଗୋ ଦୂତୀ, ଆଗୋ ଭଉଣୀଙ୍କର ନାମ ମୋର ଖବର କହିଦେବି ତତେ। ବାବୁରେ, ଆଗୋ ଶୁଣୁଥିବୁ ଗୁଣ ଗୁଣୀ ଗୋ ତରୁଣୀ, ଶୁଣୁଥିବୁ ଗୁଣ ଗୁଣୀ। ଶୁଣୁଥିବୁ ଗୁଣ ଗୁଣୀ ଲୋ ତରୁଣୀ, ଶୁଣୁଥିବ ଗୁଣ ଗୁଣୀ। ଦେବକୀ ମାତା ଅଷ୍ଟପୁତ୍ର ଜନ୍ମ କଲେ। ହେଁ? କିଏ କିଏ? ବାବୁରେ, ଆଠଟା ପୁତ୍ର, ଛଅଟା ପିଲାକେ କଂସ କଜର କରି ମାରଲା, ଆର୍ ଦୁଇଟା ପିଲା କିଏ? ସେଟା ହଉଛନ୍ତି ବଳରାମ ଏବଂ କୃଷ୍ଣ। ବୁଝିପାରିଲ? ଏଇଟା ହେଲା ଆମର ଆଠଟା ଭାଇ ହେନୁ। ତାପରେ ଅଳି ଅଳବେନୀ ଭଗ୍ନୀ ଆମ୍ଭର। ଆଗୋ ବିଜୁଳି ସୁଭଦ୍ରା ନାମ ତାଙ୍କର। ଆଗୋ ବିଜୁଳି ସୁଭଦ୍ରା ନାମ ତାଙ୍କର। ଅଳି ଅଳବେନୀ ଭଗ୍ନୀ ମୋହର, ଆର ବିଜୁଳି ସୁଭଦ୍ରା ନାମ ତାହାର। ବାବୁରେ, ଯଶୋଦା ଗର୍ଭୁ ବିଜୁଳିର ଜନ୍ମ। ଯଶୋଦା ଗର୍ଭୁ ବିଜୁଳିର ଜନ୍ମ। ବାବୁରେ, ଯଶୋଦା ଗର୍ଭୁ ବିଜୁଳିର ଜନ୍ମ। ଆଗୋ ସୁଭଦ୍ରାକୁ ପୁଣି କଲେ ଜନମ ଯେ, ଆଗୋ ସୁଭଦ୍ରାକୁ ଜାଣ ଧନ। ଆଗୋ ଅର୍ଜୁନ ସହିତେ ବିବାହ ଦେଇଥିଲେ, ଆଗୋ ଅର୍ଜୁନ ସହିତେ ବିବାହ କରିଲେ। ଇଟା କହିଲେ ହରିବଂଶରେ ପ୍ରମାଣ ଗୋ ସଜନୀ, ହରିବଂଶରେ ପ୍ରମାଣ। ହରିବଂଶରେ ପ୍ରମାଣ ଗୋ ସଜନୀ, ହରିବଂଶରେ ପ୍ରମାଣ। ବାବୁରେ, ତ ସୁଭଦ୍ରାକେ, ସେ ସୁଭଦ୍ରା କାହାର ଗର୍ଭରୁ ଜନ୍ମ? ଯଶୋଦା ଦେବୀ ମା ତାଙ୍କର ଗର୍ଭରୁ ସୁଭଦ୍ରାଙ୍କର ଜନ୍ମ ହେଲା ଏବଂ ସୁଭଦ୍ରାଙ୍କୁ ଆସିକରି ବଳରାମ ଗୋପପୁରରୁ ନେଇଗଲେ ବାବରେ ଦ୍ୱାରକାକେ। ଆର୍ ଦ୍ୱାରକାରେ କୃଷ୍ଣ ଭଗବାନ ସେ ସୁଭଦ୍ରାକେ ଅର୍ଜୁନ ସହିତର ବିବାହ କରିଦେଲେ। ହଏ। ହେଲେ ବିଜୁଳି କନ୍ୟା ତ ମଧ୍ୟ ଜନ୍ମ ହେଇଥିଲେ। ହଁ। ବାବରେ, ସେ ଯଶୋଦା ମାତା ବି ମୋର ମା, ଆର୍ ଯଶୋଦା ଗର୍ଭରୁ ଜନ୍ମ ହେଇଥିଲେ ବିଜୁଳି କନ୍ୟା। ହଁ। ବାବରେ, ଆଗୋ ସେ ବିଜୁଳି, ଆର୍ ଗୋ ପୂର୍ବ ଜନ୍ମ ଭୈରବୀ ତାର ନାମ ରେ, ଭୈରବୀ ତାର ନାମ। ଆଗୋ ଦେଖ, ଦେଖ ଯଶୋଦା କୋଳରୁ ନେଲେ ରେ ବସୁଦେବ ଜାଣ ରେ, ବସୁଦେବ ଜାଣ। ବାବରେ, କୃଷ୍ଣ ଭଗବାନଙ୍କୁ ଯଶୋଦା କୋଳରେ ଶୁଆଇଦେଲେ, ଆର୍ ବିଜୁଳି କନ୍ୟା ଧରି ବାହୁଡ଼ିଲେ। ବାବରେ, ସେ ବିଜୁଳି କନ୍ୟା ଧରି ବାହୁଡ଼ିଲେ। ପାହିଲା ସକାଳ ଶୁଣ ସଜନୀ, ଦେଖି ଚକିତ ହେଲେ ନନ୍ଦରାଣୀ। ବାବରେ, ଯେତେବେଳେ କୁଆଁ କୁଆଁ ରାବ ଦେଲେ, ଏଇ ସମୟରେ ବାବରେ ବିଜୁଳି କନ୍ୟାକେ କଂସ କଚଡ଼ବା ଲାଗି ବାବରେ ପଳେଇ ଆସିଲେ ତାଙ୍କର ରାଜଭବନରୁ। ହଏ। ଯେତେବେଳେ ରାଜଭବନରୁ ପଳେଇ ଆଇଲେ, ସେ ବିଜୁଳି କନ୍ୟାକେ ଧରିକି ଯେତେବେଳେ ସେ ଦର୍ପଣ ଶିଳାରେ କଚଡ଼ବାର ଲାଗି ଯେତେବେଳେ ଗଲେ, ବାବରେ, ସେ ସମୟରେ କାଣା ହେଲା? ଆଗୋ କଂସକୁ ବିଜୁଳି, ବାବରେ, ଲାତେ ମାଇଲା, ଆଗୋ ସ୍ୱର୍ଗକୁ ପୁଣି ବିଜୁଳି ଗମିଲା। ବାବରେ, ସ୍ୱର୍ଗକୁ ପୁଣି ବିଜୁଳି ଗମିଲା। ଆଗୋ ଦର୍ପଣ ଶିଳାର ଶୁଣ ବୃତ୍ତାନ୍ତ, ଆଗୋ ପୂର୍ବେ ସେ ଦର୍ପଣ ଦୁର୍ଗା ଦେବୀ ତଜେ ଆଗୋ ଶିଳା ରୂପେ ରହିଥିଲେ। ଆଗୋ କାଳ ନେମି ତହିଁ ଗୋ ସତ୍ୟ କରିଥିଲା। ଆଗୋ କାଳ ନେମି ଯହୁଁ ଗୋ ସତ୍ୟ କରିଥିଲା। ଆଗୋ ତା ପୁତ୍ରକୁ ବଳି ଦେଲେ ବନ୍ଧି ଘରେ, ତା ପୁତ୍ରକୁ ବଳି ଦେଲେ। ତା ପୁତ୍ରକୁ ବଳି ଦେଲେ ବନ୍ଧି ଘରେ, ତା ପୁତ୍ରକୁ ବଳି ଦେଲେ। ତାପରେ କାଳନେମିର ପୁତ୍ର ହଉଛନ୍ତି ସେ ପୂର୍ବ ଜନ୍ମର ସେମାନେ ସେଇ ଛଅଟା ପିଲା। ହଏ। ସେଇ ଛଅଟା ପିଲାକେ ବାବରେ ସେ କାଳନେମି ସତ୍ କରିଥିଲା, ସେ କାଳନେମି ଅସୁର ସତ୍ କରିଥିଲା। ଏଣୁକରି ସେ ଦେବକୀ ଗର୍ଭରୁ ଜନ୍ମ ହେଲା ମାତ୍ରକେ ବାବରେ ସେ ଦର୍ପଣ ଶିଳା ରୂପରେ ଦୁର୍ଗା ଦେବୀ ଥିଲା, ଆର୍ ସେ ଦର୍ପଣ ଶିଳାରେ କଚରେ କଚରେ କରି ଦୁର୍ଗା ଦେବୀକେ ଦଉଥିଲା। ବାବରେ, ଆଗୋ ଯହୁଁ ଛୋର ପୁତ୍ର ହେଲା ସମ୍ପୂର୍ଣ୍ଣ, ଦର୍ପଣ ଶିଳା ଭାବିଲା ତାର ମନ। ବାବରେ, ଛୋର ପୁତ୍ର ଯହୁଁ ସମ୍ପୂର୍ଣ୍ଣ ହେଲା, ବାବରେ, ଦର୍ପଣ ଶିଳା ତହୁଁ ଭାଇଲା ଯେ, ଧନରେ ସ୍ୱର୍ଗକୁ ସେ ଗମିଗଲା, ଧନରେ ସ୍ୱର୍ଗକୁ ସେ ଗମିଗଲା। ଆଗୋ ଏହିପରି ଜାଣ ଦର୍ପଣ ଶିଳାର ଆଗୋ ବୃତ୍ତାନ୍ତ ରହିଛି ପୁଣରେ ସଜନୀ, ବୃତ୍ତାନ୍ତ ରହିଛି ପୁଣ ଗୋ ସଜନୀ, ବୃତ୍ତାନ୍ତ ରହିଛି ଜାଣ। ବୃତ୍ତାନ୍ତ ରହିଛି ଜାଣ ଗୋ ସଜନୀ, ବୃତ୍ତାନ୍ତ ରହିଛି ଜାଣ। ଦର୍ପଣ ଶିଳାର ପୂର୍ବଜନ୍ମ ହଉଛେ ସେ ଦୁର୍ଗା ଦେବୀ, ନିଜେ ଦର୍ପଣ ଶିଳା ରୂପରେ ଥିଲେ ଏବଂ କାଳନେମି ଅସୁର, ବାବରେ, କଂସର ପୂର୍ବଜନ୍ମ ହଉଛେ କାଳନେମି, ଆର୍ ସେ କାଳନେମି ଅସୁର ତାର ନିଜର ପୁଅମାନଙ୍କୁ ବଳି ଦେଇଥିଲା ମୋର ଧନ। ହେଲା ତ ମୋର ସୁନା। ଏକ ନମ୍ବର ଗୋ। ଏକ ନମ୍ବର ତ। ହେନ୍ତା କେନ୍ ଥିବ କୁହ? ମୁଇଁ କେନେ ଥିମି? ହଁ, ଦୂତୀ ଗୋ। ହଁ ଗୋ। ମୁଇଁ କଦମ ତଲେ ଥିମି, ହେଲା। ହେନ୍ତା, ଯସ୍ନି। ଦେଖ, ଜଲଦି ଆନ, ଯଦି ନାଇଁ ବଲବେ। ଅଗୋ ଦୂତୀ, ମୁଇଁ ଯେ ଫର୍ସା ବୁଟା ତଲେ ଥିମି। ହେନ୍ତା। ଆମେ କୁକୁରଟା ଦିଆବା ଲାଗିନି ଗୋ। ଦୂତୀ ଗୋ। ଅଗୋ। ଯଦି କାଁ କାଣା ବଲବେ, କମ ସେ କମ ନମ୍ବର ହେଲା ଆନତା। ଦେଖ ତ, ହଗୋ, ଯାଉଛେ ବୋଲିକି ତ କହୁଛେ, ବହୁତ ହରବରିଆ ପିଲା। ପିଲା ଏନ୍ତା ନାଇଁ ହେଉଥାଏ ଗୋ, ସେ କପଲେର ସାଙ୍ଗେ ମିଶଲା, ହେ ମିଠୁ କଲତା ସାଙ୍ଗେ ମିଶଲା, ହେ ପପୁର ବାପା ସାଙ୍ଗେ ମିଶଲା, ଆର୍ ଏନ୍ତା କାମ କରୁଛେ, ହେଲା। ମୁଇଁ ଯେ ଇଆଡ଼େ ସାଡ଼େ ମିଶୁଛେଁ ଖାଲି। ଯିମା? ହଁ। ଏ ବା ଯିମା? ଏ ମା, ଯିମା ଗୋ। ସମୟ ନାଇନ, ଚାଲ। ମା ଲକ୍ଷ୍ମୀ। ହେନ୍ତା କାଁ? ବୁଆ ଗୋ ଲକ୍ଷ୍ମୀ।